ทีนี้เราไม่ลาดูแต่ไม่เนี้ยเผื่อก่อนเนาะไม่เนี้ยไม่เดี๋ยวไม่ลาดูก็ไม่ลาดีช่วยแฟนก็ยาเด้แต่สุดท้ายวันนี้ไม่ลาหนูเป็นยาจีเนี่ยปองพี่อ๋อเซตินดูพี่เด้พี่อ๋อไนส์ฟูดเนี่ยไม่ลาเนี่ยปองพี่อ๋อแต่ช้าหมดเด็ดยาอีพี่อ๋อแต่ช้าแซนนี่สีรู้ว่าจะหายดูทับพี่อ๋อดูพี่เด้ก่อนเนาะคือไม่ลาว่าจะเข้าอารมณ์อยู่ก่อนเนาะที่ไม่ลาดีหนูเป็นยาจีไลฟ์ก็ยาหนูเป็นยาจีสูบอยู่เนี่ยแหละดูพี่เด้ก่อนเนาะอารมณ์รู้ว่าเด็ดเนี่ยอะไรก่อนเนาะรู้ว่าเด็ดเนี่ยอะไรมีอะไรดูพี่เด้ที่จะเข้ามาไม่ลาดูแต่ไม่เนี่ยแล้วแต่ไม่ลาดามาดูบูเดวบ่เนาะถ้าอาจารย์เราไม่ลาดูถ้าไนส์ฟูเนี่ยไม่ลาดูปูปองพี่อ๋อถ้าไม่ลาใหญ่นี่เป็นยาชินเนี่ยกงลูกปองพี่อ๋อลาลูกพี่ตาบ่เนาะค่ะน่าเบียวเลยถ้าไม่ลาดูคุณอาจะยันเบียวกางในไม่ยันตะโพกางในถ้าตะโพกในคุณอาไม่ลาใหญ่ใจบ่เนาะยันปีที่พี่ป้าเบียวไปค่ะอันใหญ่อันใหญ่เป็นอันใหญ่เป็นไม่ได้ยีเลยยีอะไรเจาะเลยเจาะอันใหญ่เป็นเจาะแต่ทุกคู่จริงจริงอะไรไม่มีเราแต่ไม่อันใหญ่เป็นเจาะเลยที่แกเจาะบุกเอาเนี่ยค่ะช่วยฟังกันไม่ได้กูแบบเจาะไม่ส่งเลยพ่อแบบเจาะไปเลยล่ะแล้วว่าแต่ไม่ได้ไอ้เนี่ยย้ายเสียชีวิตสูบเจาะยันนี่ประมาณไม่ได้ย้ายเนี่ยบ่เนาะไม่ได้สตูดิโอทุกคู่ยาวเนี่ยยาวเนี่ยงานเนี่ยเจาะปกมาโซเชียลไม่ได้เราดีป่วยไปแต่ตายไปเสียบ่เนาะไอ้ช่วยฟังกันไอ้เนี่ยมาเลยดีออนไลน์นี่ไปบ่เนาะสูบไปไหมลูกเจาะเนี่ยเนี่ยลูกกูยังคงนะบ่เนาะแต่ประตูย่ามเล่นสอดเลยตีเฉินลูกสูบไม่ได้มาทายจีเนี่ยล่ะเลยเปลี่ยนပြောပေါ့နော်ထိုင်းကြည့်ပြောမှာအဲတောက်ချောက်တခြားသူတွေရသွားရသွားပြီးနောက်ဆုံးလဲကြမှာအေးပေါ့နော်တခြင်းလေးပြရချာမှာအကြောင်းပြရတခြင်းလေးပါအေးသူတို့ဟိုစကားတင်ထဲမှာပါသွားတော့ဟာပေါ့နော်အေးရင်ခုံလာသူတို့ငကိုလက်ကြိုးတော့မေးထားတယ်ဘယ်နားမှာရှိမလဲဆိုပြီးတော့ကြိုးမေးထားတယ်ပေါ့နော်ဒါမဲ့အော်မေးုံပဲမေးတာပေါ့နော်ပုံမှန်အကိုတို့လိုပဲလာပြီးတော့အင်တာဗျူးပဲလာလုပ်မယ်လို့ပဲထင်တာပေါ့နော်တခုခုပေါ့နော်အဲ့လိုပဲထင်ပြီးလုံးဝရင်လည်းမခုံဘူးနော်ပြီးတော့မှအကြောင်းပြရသူထားတော်တဲ့အချိန်မှာအော်သူတို့ဘဲပေါက်ကနေရောက်လာတယ်ဆိုတော့တခါပေါ့ကိုလမ်းကြည့်အချိန်မှာသူတို့လုံးဝဝင်လာပြီလားစုတွေပါပေးသွားအဲလုံးဝအပျော်ဆုံးပဲလုံးဝမသိရဘူးပေါ့နော်အဲလုံးဝအဲနေအပျော်ဆုံးပဲဟွအလားပြန်ဂျုံနာတော့အလားပြန်ဂျုံနာဟုတ်တယ်မိလာအဲညနေရရိုက်ဆရာရှိရဲရိုက်ဖို့မိလာနိုင်ဝက်လောက်ပဲကြံတော့လားနိုင်ဝက်လောက်ပဲကြံနေဒါမဲ့ပွဲလေးပြအောင်ကြည့်လိုက်အောင်မယ်ဆိုပြီးတော့စိတ်ထဲမှာတော့ခုခုကိုရင်ခုံးခုံမိရပေါ့နော်တခုခုနဲ့များရခဲ့တယ်ရှိတော့ပေါ့ဒါမဲ့အရင်ကြီးတော့မဟုတ်ပါဘူးလို့ကြည့်နေနေကြောင်းပြည့်ချင်းလေးပါလာတော့အဲအချိန်မှာရင်းနေတောက်လျှောက်ခုံပြီးတော့အာမီလာတို့ဒါအဲ့ထဲမှာနားနေတဲ့အဖွဲ့တွေအကုန်လုံးဟာ surprise ဖြစ်သွားတာအဲ့လိုမျိုးအဓိကတော့ဒီခွေလေးကိုပေါ့နော်အာမီလာတို့ပြန်ပြီးစိုးခွင်းပေးရပြန်လဲဆက်တဲ့နောက်တစ်ခေတ်နှစ်ပေါင်း80လောက်ရှိရဲ့ပြန်လဲဆက်တဲ့နောက်တစ်ခေတ်ခွေလေးဖြစ်လာဖို့အတွက်ကိုဒါမီလာရဲ့အဘိုးတရေဆန်းတော်ရာရဲ့ဒါဆွေမျိုးသားချင်းနဲ့ဖိုးဖွားတွေကိုလည်းကျေးဇူးတင်ပါတယ်ပေါ့နော်ပြီးတော့တချင်းနဲ့ရွေးပေးရမီလာမိဘတွေကိုလည်းကျေးဇူးတင်ပါတယ်အဓိကဒီចောင်းပေးရတချင်းလေးနဲ့ရတာဆိုတော့ចောင်းပေးရတချင်းလေးတုန်းကလည်းရိုက်ခဲ့တဲ့အမှတ်တရလည်းအများကြီးပဲရှိတော့လေဒါ share fan ကစုလေးရတကယ်လည်းပျော်တာပေါ့နော်ဒီတစ်ခေါက် share fan စုလေးရလည်းကွတီပဲမီလာနဲ့ကွတီပဲတန်စင်ပုံလေးဖြစ်သွားတော့မီလာတန်စုရဲ့အချိန်မှာပျော်တာပေါ့နော်စုလေးရအမှန်တိုင်းပြောရင်မီလာဘာလို့မစုလို့စုကတော့ရကျင်တာပေါ့နော်လူပညာရှင်တိုင်းဒါတရုပ်ဆောင်ဖြစ်ဖြစ်ဒါစုတော့ဖြစ်ဖြစ်ပေါ့နော်စုတော့စုလဲစုပေါ့နော်ဒီ FM လေးကပေးရစုလေးရကျင်မှာပဲလေနော်မီလာလည်းအဲ့လိုမျိုးရကျင်တာပေါ့နော်ရကျင်တော့ဒီ share fan ကနေအဲ့လိုမျိုးလေးရသွားတဲ့အတွက်ကြောင့်တကယ်ကိုပျော်ပါတယ်လို့ဟုတ်မီလာနဲ့တို့သူကစကားတင်တဲ့တော့အများကြီးပဲပေါ့နော်တခြားဆိုရဒီ2019-2020မှာပေါ့နော်သူရေပန်းစားရဲ့တချင်းတွေပါမယ်အကြအခွေတွေပါမယ် music video တွေပါအများကြီးပဲပေါ့နော်တခုချင်းစီကမမှတ်မီလာမမှတ်မိတော့ဒါမဲ့လူတိုင်းအများနဲ့အဲကြောက်ဝင်ကြတချင်းတွေပေါ့နော်မှာ juice တွေပိုင်းမှာဆိုရှင်အများနဲ့နားထောင်ပြနေတဲ့တချင်းတွေပေါ့နော်အဲ့ဒါမျိုးတွေသူကရွေးပြီးတော့မှသူကပေးတာဆိုတော့ကုန်ပါတာပေါ့ဟုတ်အဓိကအဲမီလာပရိသတ်တွေပေါ့နော်ပရိသတ်တွေကြတော့သူကတော့ရစီချင်တာပေါ့နော်မီလာတော့အဲ့လိုအရင်ညှောင်မန်းမထားအောင်အရင်ညှောင်မန်းထားလို့ရှင်မဖြစ်လာတာများတယ်မီလာကြတော့လေခုခုဆိုရှင်အဲ့ဒီခုခုလောက်တော့မယ်ဆိုလို့ရှင်အဲ့လိုကြိုးပြီးတွေးထားပြီးအဲ့ဒါကိုအရန်နေစိတ်ထဲမှာထားထားပြီးဆိုလို့ရှင်ဖြစ်ရင်တော့မှအဲ့လောက်ထိမိသားမအောင်မြင်တာများတယ်တခုခုဆိုလို့ရှင်အဲ့ကြောင့်မိသားတခုခုဆိုမယ်ဆိုဘယ်တော့မှမတွေးဘူးပေါ့နော်ရှက်ဖန်မှာပွဲလေးရှိရယ်ဆိုတီးထားတယ်မိသားကိုနေရာလေးလည်းမေးထားတယ်ဘာမှရှိမလဲဆိုတော့မေးထားတယ်ဒါပေမဲ့ပြစ်သက်တရားသူကရင်ခုန်နေတယ်အဲ့ဒီမှာကြည့်မယ်ဆိုပြီးသူကအဲ့ဒီမရောက်ခင်လွန်ခဲ့တဲ့နှစ်ရက်လောက်ခရီးသူတို့တိုင်ပင်ထားကြပေါ့နော်ဆိုရရင်ဘာလဲလုံးလဲတော့အဲ့လိုပြောနေကြဒါပေမဲ့မိသားအဲ့လောက်ထိစိတ်ထဲမှာထားနေပေါ့နော်အဲ့ဒီညနေမှာရှိရဲအစီအစဉ်တစ်ခုဒါကြည့်ပေါ့အဲ့လိုပဲပြောထားဒါမဲ့ရသွားတော့လည်းပြောပါတယ်မိလာအဲ့လိုတစ်ခုခုကိုလေဟိုတွေးမယ်ဆိုတော့တေချာတော့လုံးဖို့တက်တော့အများကြီးတော့ပြင်ဆင်တာပေါ့နော်လုံးတစ်ခုလုံးမယ်ဆိုဒါမဲ့အဲ့လိုပြင်ဆင်ထားပြီးတော့မှထပ်ပြီးတော့အဲ့ဒါကိုတွေးနေမယ်အဲ့နေ့ရောက်ဖို့အတွက်ကိုအရန်ပျော်နေမယ်အဲ့အဲ့နေ့ကိုအရန်ရောက်ချင်နေမယ်အဲ့နေ့မှာတွေးရမယ်လူနေတအားတွေးချင်နေမယ်ဆိုလို့ရှိရင်အဲ့နေ့တွေးလို့ရှိရင်တိတ်ပြီးတော့အဆင်မပြေရများတယ်ပဲလို့ဆိုအဲ့ဒါတိုက်ဆိုင်တာလားလည်းမသိအမေလာအဲ့ပြဿနာတခုလို့ရှိရလူတိုင်းမှာအဲ့လိုတခုခုလို့ရှိမယ်ထင်တယ်အမေလာကအဲ့လိုအလုပ်တခုလုပ်မယ်ဆိုအရင်တွေးထားရင်တိတ်ပြီးတော့အဆင်မပြေရများအဲ့တော့တခုဆိုမတွေးတော့ဘူးမတွေးဘဲနဲ့လုပ်တဲ့လုပ်တွေကအရင်ပျော်ရတယ်အရင်လည်းအဆင်ပြေတယ်အဲ့ကြောင့်မိလာခုနောက်ပိုင်းဆိုဘာမှမတွေးဘူးပေါ်လာရင်လုပ်လိုက်တယ်အဲ့ဒါပဲဟုတ်
นู้นอยากจะทารุณอะไรแต่บอกได้แบบพี่ตัวเราไม่รู้มาไม่รู้บ่เนาะกางซองเราเลยแต่แม้อะไรเนี่ยปัตตาพิวจูเราไม่ตุยทารุณไปยามาทั้งมาเสียเลยโอ้บ่เนาะโควิดได้พี่ตัวเลยรู้ไหมเปียวเลยไม่เปียวอ่ะกูเอ็ดดีละเปียวเลยเปียวอ่ะบอกเนาะเปียวอ่ะแล้วมันคุยได้ทั่วไปตัวเลยประเด็นที่เช่นนี้ใจจ๋าเลยรู้ไหมสุดสูงเลยใหญ่บอกว่ามันสูงเช่นเราไม่ได้ซีมอยไว้เจ็บเปียวแล้วมันเอากับประเด็นนี้แล้วคนที่ว่าที่แล้วมันยิ้มว่ามาบอกเนาะกูรู้เลยสุดยอดสูงเช่นกูรับยิ้มมาสาวหน่อยจะไม่ไหวเลยแล้วส่วนเราปูเปียวอ่ะบอกเนาะแล้วแม่เลยรู้ไหมสูงคู่อ่ะเลยรู้สึกรู้เลยแล้วว่าสูงแล้วกูชินเนี่ยนี่เอากูที่อยู่ดูดีกันลาไปก็สูบไปใหญ่แต่เราไม่รู้ว่ามันสูบเปียวไปบ่เนาะคุยเรื่อยเลยดินท่องเสียมากองลงในตะโพจ้าจ้าเราไม่รู้ว่ามันสูบกันก้าวเน้นให้รู้ว่าเปียวมาบ่เนาะแต่ประเด็นจีไม่ละคือตัดเส้นตีเลยทั่วบุชีไปเลยเนาะส่วนไอ้ตัดเส้นเลยอารมณ์มันท่องไปจ้าบ่เดี๋ยวจะมาเลยไม่ละโอ้จะไปจ้าเจ้าเส้นจ้าโอ้จีซูมยายมยายเต็มมาเลยจะมาอีกสักจ้าบ่ค่ะจะเต็มมาเลยค่ะ